ຂົາວ່າບ້ານເຮົາຊິເລືອກ ສທ ເດ້ ເຂົາວ່າ. ກະນີ້ລະເຮັດໃຫ້ຄົນພາກັນຕົວະກັນ ໄທບ້ານໄທເມືອງເຮົາທີນີ້. ເຂົາໄປຫາຂ້ອຍກະຊິເລືອກເຈົ້າອີກດອກ ສະໜຸກເອົາເງິນເຂົາທີນີ້ ເຂົາມາແຈກທີນີ້. ເຂົາໄປຫາໃຜກະວ່າຊິເອົາ ວ່າຊິເອົາ ພັນແບບໃນຊ່ວງຕົວະກັນແຮງ ຫຍັງວ່າຜົມ ມັນພວກ ກກຕ ນີ້ແກ້ບັນຫາບໍ່ໄດ້ໃນການແຈກເງິນແຈກທອງ ຍັງວ່າຮົ້ວປະມູນກັນເລີຍ ຍັງວ່າໃຜຊິແຈກຫຼາຍກວ່າໝູ່ ໃຫ້ແຈກໃນກຸ່ມດຽວພໍຫັ້ນນະ ມັນຍັງບໍ່ເປືອງກັນ ຍັງວ່າປະມູນເລີຍ ລົງกี่ກຸ່ມกี่ກຸ່ມກໍມາປະມູນກັນວ່າຊິໃຫ້ຊາວບ້ານຫົວລະຈັກບາດນີ້ດີກວ່າ ໃຫ້ມັນຖືກກົດໝາຍຢ່າງຖືກຕ້ອງ. ຜົມວ່າລົດປະລິມານນັ້ນຍັງບໍ່ແຂ່ງຂັນກັນສູງ ຍັງບໍ່ຂ້າກັນ. ໃຜໃຫ້ລາຄາສູງ ໃຫ້ໄທບ້ານລາຄາສູງ ສົມມຸດວ່າຊິ ອີກກຸ່ມໜຶ່ງນີ້ແຈກ 500 ອີກກຸ່ມໜຶ່ງນີ້ປະມູນໄດ້ແຈກ 1,000 ຊີ້ ອີກ 1,000 ປະມູນໄດ້ນີ້ກໍແຈກຊາວບ້ານຕາມສັນຍານີ້ ມັນກໍໂອເຄເດ້ ດີກວ່າຊິມາແອບແຈກຈິກໆຈອກໆນີ້ ພໍກະເທີນນະ. ຄົນເຮົາກໍຢູ່ໃນຄວາມເປັນຈິງຢູ່ ບາດໄປຫາຜູ້ນັ້ນຜູ້ນີ້ ມາຫາຜົມ ຜົມກໍບໍ່ ອ້າວ ຖິ້ມບໍ່ໄດ້ລະ ພີ່ນ້ອງກັນ ເພິ່ນວ່າ ຜົມກໍພີ່ນ້ອງກັນເບິດບ້ານເນາະ ຕຳບົນຫົວນາເນາະ ຊິເຮັດຈັ່ງໃດຊັ້ນນະ? ຊິເວົ້າໃຫ້ເສຍນ້ຳໃຈກັນຢູ່ບໍ່? ໂອ້ຍ ຂ້ອຍບໍ່ເລືອກເຈົ້າດອກ ຂ້ອຍຊິເລືອກຜູ້ນັ້ນ ຜູ້ວ່າຊັ້ນບໍ? ເອົ້າ ເຈົ້າຊິໃຫ້ຈັກບາດລະ ຖາມນຳເຂົາໄປອີກ ຕົວະເອົາເງິນພ້ອມ ເອົາທັງສອງທາງສາມທາງພຸ້ນລະ ເຮັດຈັ່ງໃດແດ່? ຄົນເຮົາກໍຢູ່ໃນຄວາມເປັນຈິງເນາະ. ເອົ້າ ຝາກໄວ້ໃຫ້ຄິດ.